ଓ ସନିଆ ଗୋ, ସୋ। ଏ ଔଷଧ ବାଲା ବୁଢ଼ା। ହଁ ଗୋ। ଏଠିକି ତୁମେ କଣ ପାଇଁ ଆସିଛ ମା? ଏ ବୁଆ, ଔଷଧ ବିକି ଆସିଛେ ରେ ବୁଆ। ସତରେ? ହଏ ଗୋ। ହେଲେ ଏଠି ତ କୋଉ ବି ରୋଗୀ ନାହାନ୍ତି ମା। ଏ ବୁଆ, ତମେ ଚାରିଟା ତ ରୋଗେନ ବାର ଦିଶଛ ରେ ବୁଆ। ଏ ମା, ଦେଖିଲ ଭଉଣୀ କେମିତି କହୁଛି ମା। ଏ ବୁଢ଼ା। ହଁ ଗୋ। ଆମେ କଣ ସେମିତି ଦେଖାଯାଉଛୁ? ଏ ବୁଆ, ତମେ ଯେନ୍ତା ଦିଶ, ମୋର ବୁଝା ଟିକେ ଉତରା ହନ୍ତା ଲୋ ବୋଲଛେ। ଏ ଭଉଣୀ, ହଁ ଲୋ। ତାଙ୍କ ବୋଝା ଟିକେ ଓହ୍ଲେଇ ଦିଅ ଲୋ। ଠିକ ଅଛି ଲୋ। ତାର ବୁଆ ନାଗା କେନ୍ତା ହଉଛେ ନି ଦେଖବାର। ଚେଟା। ଏ ବାଟେ ବାଟେ ଯାଉଥିଲି ଦେଖିଲି ମୟୂର, ବାଟେ ବାଟେ ଯାଉଥିଲି ଦେଖିଲି ମୟୂର, ମୋର ଘାଏ ହେତୁ ବେଲେ ଧନରେ, ମୋର ଘାଏ ହେତୁ ବେଲେ ସୁନାରେ, ବୁଲେ ନେମି ତୋତେ ଧନ ଇଣ୍ଡିଆ ବାହାର ମଲି ଢପ। ଚେଟା ଯେନ୍ତା ଦିଶୁଛନ୍, ତାରନୁ ସେ ସୁନ୍ଦର, ହେତାରନୁ ହେଇ ସୁନ୍ଦର, ଆର୍ ହେତାରନୁ ହେଇ ସୁନ୍ଦର, ଆର୍ ହେତାରନୁ ମୁଇଁ ସୁନ୍ଦର। ଚାରଟା ଭିତରନୁ ଗୁଟେକେ ଯେନ୍ତା କରି ବି ସେଟିଂ କରବାକେ ପଡ଼ବା। ଯଦି ସେଟିଂ ହେଲା, ଫିଟିଂ ବି କରବାକେ ପଡ଼ବା। ଅକସ୍ମାତ ଫିଟିଂ ହେଇଗଲା, ଘରକେ ନେଇକରି ବି ଯିବାକେ ପଡ଼ବା ରେ ବୁଆ। ପହେଲା କାହାକେ ପଚରାବି, କାହାକେ ପଚରାବି? ଇ ନନି ଗୁଟେ ଯେନ୍ ହିସାବେ ଫୁଲ ଖୁଚି ହେଇଛେ ଯେ, ଆର୍ ଇ ଗାଁନେ ଫୁଲ ଗଛ ନା ଫୁଲ ଡଗଲା ବି ନି ମିଲେ ନା ରେ ଏ ବୁଆ। କେତି ଲାଗି ବେଲେ ସବୁ ଫୁଲ ଆସିକରି ତାର ଲଗେ ହାଜର। ହେ ଗୋ ଏ ଫୁଲ। ଭଏରିଟା କ୍ୟାରି ରେ ଫୁଲ। ଏ ଫୁଲ। କି ନାଚା ନାଚୁଛ ବେ? ନାଚା ନାଚିରେ ସବୁ ବହିଯିବ ରେ ବାପା। ଏ ବୁଢ଼ା। ଏ ବୁଢ଼ା କାହାକୁ କହୁଛୁ? ମୁଁ କାଁ ବୁଢ଼ିଆ ବାରି ଦିଶୁଛେ କେଁ? ଆଉ ବୁଢ଼ାକୁ ବୁଢ଼ା ନ କହିବି ଯେ କାଣା କହିବି ମା? ରେ ନନି, ଅଙ୍ଗୁର ଆରୁ କିସମିସ ଭିତରେ ପାର୍ଥକ୍ୟ ଜାନସୁ କେଁ? ଯେତେ ବି ଠେଙ୍ଗୁଆ ଦେଖୁଛୁ, ଇଟା ସବୁ ଅଙ୍ଗୁର ଏ। ଆର୍ ଇମନର ରେଟ୍ କେତେ ଟଙ୍କା ଜାନସୁ? କେତେ ଟଙ୍କା ମା? 100 ଟଙ୍କା। ଇମନକେ ଖାଇବୁ ତ ହୁଏତ ଖଟା ବି ଲାଗିପାରେ। ଆରୁ ଆମେ କିସମିସ ମାନେ କେତେ ଟଙ୍କା ରେଟ୍ ଜାନସୁ? 600 ଟଙ୍କା। ଖାଇବୁ ବେଲେ ପୁରା ମିଠା ନେ ରେ ବୁଆ। ହେଥିର୍ ଲାଗି ବୁଢ଼ା ନାଇଁ କହେବୁ ରେ। ହେଲେ ଅଜା। ହଁ ଗୋ। ଗୋଟେ କଥା ଜାଣିଛ କି ନାଇଁ ମା? କେ କଥା ଗୋ? ଅଙ୍ଗୁରରେ ନା। ହଁ। ଅଙ୍ଗୁରରେ ନା। ହଁ। ରସ ଭାରି ହେଇକିନା ରହିଥାଏ। ଆଉ କିସମିସରେ ତ ଟିକେ ବି ରସ ନଥାଏ। ଆଉ ତୁମ ପାଖରେ ତ ଟିକେ ବି ରସ ନାହିଁ। ଆଉ ଯଦି ଦେଖୁଛ, ଏଇ ଯୁବକଙ୍କ ଭିତରେ ରସ ଭାରି ହେଇକିନା ରହିଛି ମା। ସେଥିପାଇଁ ଅଙ୍ଗୁରକୁ ଖାଇବାକୁ ଭଲ ଲାଗେ। ହେଇଗଲା ରେ ବୁଆ। 600 ଟଙ୍କିଆଟାକେ ପସନ୍ଦ କରବେଲାକେ ହରେକ ମାଲକେ ପସନ୍ଦ କରୁଛି। ଏ ତୁମେ କାହାର ଘରର ନନି, ମୋର୍ ମନକେ ନେଉଛ ଟାଣି। ମୁଲକି ମୁଲକି ହସୁଛୁ ରେ ଧନ ହଲେଇ ପନତ କାନେ। ମୁଲକି ମୁଲକି ହସୁଛୁ ରେ ଧନ ହଲେଇ ପନତ କାନେ। ମଲି ଉଡ଼ିବା, ଉଡ଼ିବା। ତାର ବୁଆ ନାଗା ବୁଢ଼ା ବୋଲୁଛେ। ଏ ନନି ଶୁନ୍, ତେତେଲ ଗଛ ବୁଢ଼ା ହେଲେ କାଏ କରବୁ ରେ ନନି? ତାର ଆମିଲାରୁ ବୁଢ଼ା ହେବା କେ। ମିଠା ବୁଢ଼ା ହେଲେ କାଏ କରବୁ ରେ ନନି? ତାର ତାର ବୁଆ ନା ଗା। ସକାଲ ଧର୍ମ ବୁଢ଼ା ବଏଲା ନାରୀ ସେଟିଂ ହେବା ତା। ନାଇଁ କାମ ଦେ ନା ରେ ବୁଆ। ଜୟ ମା ଶ୍ରୀ ଦେବୀ ହେମା ମାଲିନୀ ମାଧୁରୀ କରିଶ୍ମା ମହିମା ରାନୀ। ତୁଇ କେନୁ ଆଇଲେ ଝିତ୍ରୀ ମଣିମା, ତୋର ନାଁ ତ ମୁଇଁ ଟୋଟାଲ ନାଇଁ ଜାନି ରେ ବୁଆ, ସାଇଡ୍ ମାର। ନାଇଁ କାମ ଦେ ନା ରେ ବୁଆ। ଆର୍ ଗୁଟେକେ ଟ୍ରାଏ କର ଦେଖସି। ଇ ନନୀ ଗୁଟେ ବି ଭଲ୍ ଦିଶଛେ ଆଡ଼େ ବୁଆ। ତାକେ ଟ୍ରାଏ କର ଦେଖସି। ଚେଷ୍ଟା କଲେ କା ମାର ବୁଆର ଯିବା। ଏ ଗୋ, ଏ ଗୋ, ଏ ସୁଗଲି ସେମି। ତାର ବୁଆ ନା କା ଇଲେକ୍ଟ୍ରିକ ଖମ୍ବା ରେ ତାଲ ଗଛ। ସୁନା ସୁନି ପେସି କିନି ଏଡା ଭଏନିଟା କରି। ରେ ସୁଗଲି ସେମି। ଟୋଟାଲ ନାଇଁ କାମ ଦେବାର, ଉସ୍କୁରୁ ଢିଲା ହେଇଥିବା ନେ। ତାର ପାସ୍କେ ଯିବାକେ ପଡ଼ବା। ହେ ଗୋ, ଏ ଠାଟ। ମାରବି ଗୁଟେ ଲାତ ଯେ ପଲେଇ ଯିବୁ କୋକସରା ଠାଟ ହେଲା। ତାର ବୁଆ ନା ଗା ଯେନ୍ ପ୍ରକାର ନା ନାଚୁଛନ୍ ଯେ, ନାଚା ନାଚିରେ ସବୁ ବୋହିଯିବ ରେ ବାପା। ଏ ଆଚ୍ଛା। ଏ ଅଜା କାହାକୁ କହୁଛୁ? ତୋର ବୁଆ କେନ୍ ମଣ୍ଟୁକିଲକେ ବିହା ହେଲା ଯେ ଅଜା କହୁଛୁ? ନାଇଁ କହେବୁ ଅଜା, ବଜେଇ ଦେବି କ୍ରିକେଟ ବ୍ୟାଟ ବଜା। ଏ ବୁଢ଼ା। ଏ ବୁଢ଼ା ବି ନାଇଁ କହେବୁ ଶଲା, 40 ବର୍ଷ ୟଙ୍ଗ ମ୍ୟାନକେ କହେବୁ ବେଲେ ସେକ୍ସି ବୟ ବୋଲବୁ। କା ବୋଲବୁ? Sexy boy. ଏ ଅଜା। ହଁ। ତମେ କଣ ପାଇଁ ମତେ ପଛରେ ଠେଲିଲ ମା? ମା, ମୁଇଁ ନି ସେ ରେ ବୁଆ। କିଏ ସେ ଗୋ? ମୁଇଁ ଏ ନା ଗୋ, ମୁଇଁ ଏ। ତୋର ନାଁ ଗାଁ ଟିକେ ଜାନବାର ଥିଲା ଗୋ। ଏ ଅଜା। ହଁ ଗୋ। ପ୍ରଥମେ ତୁମେ କୁହ, କଣ ପାଇଁ ଏଠିକି ଆସିଛ? ଏ ବୁଆ, ମୁଇଁ ଓଷୋ ବିକି ଆନିଛେ ରେ ବୁଆ। ସତେ କିଆଁ ଗୋ? ହଏ ଗୋ। ଏ ଅଜା। ହଁ ଗୋ। କେଁ କେଁ ପ୍ରକାର ଓଷୋ ଆନିଛ ଗୋ? ଗୋଡ଼ ଦୁଖା, ମୁଡ ଦୁଖା, ଆଟୁ ଦୁଖା, ଆର୍ କେଁ କେଁ ଦୁଖା ଅଛେ ଯେ ମୁଇଁ ବି ଥାମ୍ ନି ପାଇବାର ରେ ବୁଆ। ଏ ଅଜା। ହଁ ଗୋ। ମକେ ନା। ହଁ, ତୋକେ ନା। ପ୍ରୋବ୍ଲେମ ହେଇଛି ଗୋ। କେ ପ୍ରୋବ୍ଲେମ ହେଇଛେ ରେ ବୁଆ? ଶୁଣିଲେ ଓଷୋ ମିଳିବ କି? ହଁ, ସବୁ ଭେରାଇଟି ଭେରାଇଟିର ଓଷୋ ଅଛି। ଏ ଅଜା। ହଁ ଗୋ। ତାହେଲେ ଶୁଣ। କହ। ମକେ ନା। ହଁ। ମକେ ନା। ହଏ ରେ ବୁଆ, ତୋକେ ନା। ଏ ଅଜା। ହଁ ଗୋ। ମକେ 10 ଘରେ ମାଗି ଆସଲେ ନା ଗୋ। ଏ ବୁଆ, ତୋକେ 10 ଘରେ ମାଗି ଆଇଲେ ନା? ହଏ। ଟୋଟାଲ ନାଇଁ କାମ ଦେବା। ନାଇଁ ଗୋ, ଖଡ଼ି ନାଇଁ ଶୁଭବା। ନାଇଁ ଖଡ଼ି ଶୁଭବା। ହଏ ଗୋ। ହେଥିର୍ ଲାଗି ତୋରେ ବେଡ଼ି, ତୋର ନାଁ କାଁ ଟିକେ କହ ଯେ ମୁଇଁ ଖଡ଼ି ଶୁଭେଇ ଦେମି ବୋଲଛେ। ସତେ କେଁ ଗୋ? ହଏ ଗୋ। ଏ ଅଜା। ହଁ ଗୋ। ମୋ ନାମ ଶୁଣିବ? ଆରେ ବୁଆ। ସତେ କେଁ ଗୋ? ମା ବିଦ୍ୟାରଙ୍ଗ। ଏ ଅଜା। ହଁ। ମୋ ନାମ ହେଉଛି। ତୋର ନାମ ହେଉଛି? ଏ ଅଜା। ହଁ। ମୋ ନାମ ହେଉଛି। ତୋର ନାମ ହେଉଛି? ଦେବକୀ। ମୁଇଁ ଖରଖରା ଏ, ମୋର୍ ଲଗେ କିଛି ନାଇଁ ନା ଗୋ। ଦେବକୀ। ଟୋଟାଲ ନାଇଁ ନା। ଏ ଅଜା। ହଁ। କଣ କହୁଛ ମ? ମୋ ନାମ ହେଲା ଦେବକୀ। ହେଇଦେଲା ରେ। ପୁଆ। ତାର ନା କେନୁ ଦେବ କି ଶଲା, ମୋକେ ମାଗୁଛେ ବୋଇଲେ ଟାମି ହୁତଲି ହଉଛେ ଯେ ମିଲବା ତାଲ। ଏ ନନି। ହଁ ଗୋ। ନେଟୱାର୍କ ବେଲେ ଜିଓ। ଆର୍ ୟୁଟ୍ୟୁବ ନେ କଳାକାଣ୍ଡି ଷ୍ଟୁଡିଓ। ସତେ କ୍ୟାଁ ଗୋ? ହଏ, ହେତିର୍ ଲାଗି ରେ ନନି। ଆମର୍ କଳାହାଣ୍ଡି ଷ୍ଟୁଡିଓ ନେ ଲାଇକ୍, ସବସ୍କ୍ରାଇବ ଯେନ୍ଟା ଜାନିଛୁ କି ନି, ସବୁ କରିଦେବୁ। ଶିଖୁଆ ଗାନା ଡନ୍, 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 ବାରପା। ସତେ କ୍ୟାଁ ଗୋ? ହଏ ଗୋ। ଏ ଅଜା। ହଁ ଗୋ। ଏ ହୀରାକୁଦର ବିଜଲି ବତି ସିଝଲେ କେଁ ଜଲସି, ତୋର ଏନ୍ତା ଓସୋ ବାଲା ଗାଁ ଚାରି ବେରାତି ବୁଲସି। ମୋର୍ ଏନ୍ତି ଓସୋ ବାଲା ଖାଲି ମୁଇଁ ଗୁଟେ କେନା ବୋଲଥିଲି ରେ ବୁଆ। ଇ ଗାଁ ନେ ବି ଆର୍ ଅଛନ୍ ହେଇଥିବେ, ମୁଇଁ ତ ନାଇଁ ଜାନେ ରେ ବୁଆ। ଏ ନନି ଶୁନ୍, ଏ ଲାଲଟ ହଟ ପାତଲ ଘଣ୍ଟା ଦିଶେ କେଡ଼େ ସୁନ୍ଦର, ଲାଲଟ ହଟ ପାତଲ ଘଣ୍ଟା ଦିଶେ କେଡ଼େ ସୁନ୍ଦର, ଓଠ ତୁମ ଘୁଷୁରି ପରି, ମୁହଁ ତୁମର ବନ୍ଦର ମଲି ଠମ୍ପ। ଏ ଅଜା। ହଁ ଗୋ। ଏ ଆପଲସ ଜାଫଲସ କ୍ୟା ଫୁଲର ଡାଲ, ଆପଲସ ଜାଫଲସ କ୍ୟା ଫୁଲର ଡାଲ, କେନ୍ତା ମାଗଲେ କେନ୍ତା ଦେବୁ ଲକ୍ଷେ ଟଙ୍କାର ମାଲ। ତୋକେ ଲାଜ ଲାଗୁ ଆର୍ ମୋକେ ସରମ ଲାଗୁ। ଏ ଅଜା, ଆମେ ତୁଇ ଯଦି ଲକ୍ଷେ ଟଙ୍କା ଏ। ହଏ। ଇ ନନି କେତେ ଲାଖ ଏ ଗୋ? ଏ 5 ଲାଖ ଯିବା ଗୋ। ଖେଇଦେଲୁ ରେ ବୁଆ। ଏ ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଯେତ୍କି ସୁନ୍ଦର ଦିଶଲେ ରେ ନନି, ଆମର ଇ ଗାଁର ଭାଇ ଦାଦା ମାନଙ୍କର ତଲେ। ଏ ରଇକ୍ଷା ବୁଢ଼ା। କଣା କହିଲୁ, ଆଉ ଥରେ କହ। ତୁଇ ଯେତ୍କି ସୁନ୍ଦର ନି ଦିଶଲୁ ବି କିନି ନନି। ହଏ ଗୋ। ଆମର ଇ ଗାଁ ଭାଇ ଦାଦା ମାନଙ୍କର ତଲେ ନା ରେ ବୁଆ। ଏ କୁକରା ଚଲା ଖେତେ, କୁକରା ଚଲା ଖେତେ, ବାଛି ବାଛି ମୁନୁଷ କରମୁ ଜୀବନ ଥିବା ପତେ। ଜୁହାର ମା, ତୁଇ ବାଛି ବାଛି ସେଟିଂ କରିଥିବୁ ନା ଜାନା ରେ ବୁଆ। ଇତାକେ ଯଦି ମୁଇଁ ବିହା ହେବି, 3 ଦିନେ ଘରକେ ଉଦୁର ନାଶ କରବାର ପଲେଇ ଯିବା, ଇତାକେ ସେଟିଂ କରତ ନେଇ କାମ ଦିଏ। ଏନ୍ତି ନେଇ କାମ ଦିଏ, ସାଇଡ୍ ମାର ବଡ଼ମା। ଚୁପ୍ ରେ, ଟେକୁନା କାମଡ଼ା। ତା ବା, ତା ହୋ ସେ ଠିକରି ନେଲେ। ହେ ପ୍ରଭୁ, ହେ ପ୍ରଭୁ, हे हरे राम कृष्ण जगन्नाथ प्रेमानंद। ये क्या हुआ? मेरा नसीब से साला दो दो चला गया और दो बचा। ଦୁଇଟା ଭିତରନୁ ଗୁଟେକେ ଯେନ୍ତା କରି ବି ସେଟିଂ କରବାକେ ପଡ଼ବା। କାହାକେ କରବି? ଇ ନନି ଗୁଟେ ବି ଭଲ୍ ଦିଶଛେ ଆଡ଼େ ବୁଆ। ମହା ଇତା ଲଗେ ଭୋଜପୁରୀ ହିରୋଇନ ଫେଲ ମାରି ଯିବା ଯେନ୍ତା ଦିଶୁଛେ ଯେ। ଏ ଧନ, ତୋର୍ ଠାନେ ଅଛେ ମୋର୍ ମନ। ଏ ସୁନା, ରାଜି ହେଲେ ଘିନି ଦେବି ନାକର ଗୁନା। ଏ ହାତୀ, ସୋର୍ ଲାଗୁଛୁ ତୁଇ ମଜା ରାତି। ଏ ଲୁଇ, ଆ ଚାଲିଆ, ଆ ଚାଲିଆ, ବିହା ହେମୁ ତୁଇ ମୁଇଁ ବାଲା। ତ ବି ନାଇଁ ଶୁନଲା ରେ। ରେ ଫୁସ୍କି, ଏ ଫୁସ୍କି, ନାଇଁ ଶୁନଲେ ଦେମି କୁଚକି। ଆଲୋ ଏ ଭଉଣୀମାନେ। କଣା ହେଲା କିଲୋ? କିଏ ମୋ ପଛପଟି ପେଲିଲେ ମା? ଆଲୋ ଏ ଭଉଣୀ। ହାଲୋ। ଆମକୁ ତୁ ଭାବିକି ହେମିତି କହୁଛୁ କିଲୋ? ହାଲୋ। ଆମ ହାତରେ କଣ ଅଛି ଯେ ତୋତେ ଠେଲା ପେଲା କରିବୁ ମା? ସେଇଠି ଦେଖୁନ, ସେ ଚନ୍ଦାମୁଡ଼ା ବୁଢ଼ାଟା କେତେ ବଡ଼ ଲାଠି ଧରିକି ବସିଛି ମା। ଇ ମା। ସେ ଠେଲିଥିବ। ସତରେ? ଏ ଭଉଣୀମାନେ। ହଁ ଲୋ। ଦେଖିଛ କି? ନା ଲୋ। ଦେଖିଛ କି ଲୋ? ହଁ ଲୋ, ସେ ବୁଢ଼ା ପେଲି ଦେଲା ମା। ସତରେ? ହଁ। ଏ ବୁଢ଼ା। ହଁ, କୁହ। କଣ ପାଇଁ ମୋ ପଛ ବାଟୁ ପେଲିଲ ମା? ମୁଇଁ ନାଇଁ ସେ ରେ ବୁଆ, ମହାବିଦ୍ୟାର ମୁଇଁ ନାଇଁ ସେ। କିଏ ସେ ପେଲିଲେ? ଏ ନାଲ ମାଷ୍ଟର କିଶୋର ଏ। ଆଲୋ ଏ ଭଉଣୀ। ହଁ ଲୋ। ସତରେ ପେଲିଲେ କି ଲୋ? ନା ଲୋ, ନା। ମହାବିଦ୍ୟାର ନାଇଁ। ଏ ବୁଢ଼ା, କାହିଁକି ମିଛ କହୁଛୁ? ମିଛ କଥା କହିଲେ କେ ପଇସା ମିଲବା କେଁ? ଏ ଭଉଣୀ। ହଁ ଲୋ। ଏ ବହୁତ ମିଛ କଥା କହୁଛି ମା। ହଁ ଲୋ, ମତେ ଏ ବୁଢ଼ା। ଏ ଟକଲା। ହଁ। ତୋତେ ଇ ଜାଗାକେ କିଏ ଡାକଲା ମା? ତୋର ଇ ବହେନ କେ ଡାକଲା ମା। ନା ଲୋ। ସତରେ କଣ ତୁ ଡାକିଛୁ ମା? ନା, ନା, ଏ ବୁଢ଼ା ମିଛ କହୁଛି ଲୋ। ହେ ଭଗବାନ, ଭାରି ମିଛୁଆଟିଏ ଲୋ। ହଁ। ମହାବିଦ୍ୟାର ନାଇଁ ସେ। ଏ ବୁଢ଼ା, କଣ ପାଇଁ ମୋ ପଛ ପଟେ ପେଲିଲୁ ମା? ନାଇଁ ସେ ରେ ବୁଆ। ଏ ନନି ଶୁନ। ହଁ। ଏ କାକରି କାଟଲେ ଚକି ଚକି କରି ପନିକି ଖାଇଲା ରସ। କାକରି କାଟଲେ ଚକି ଚକି କରି ପନିକି ଖାଇଲା ରସ। ମୁଇଁ ନାଇଁ ପେଲେ, କିଶୋର ନାଲ ମାଷ୍ଟର ପେଲା, କିରିୟା କର୍ମୁ ଆସ। ବାଗରେ ରଇଖିଆ। ଏ ଲାଲ ଗଲା ଗଲା ପଲସା ଫୁଲ ଦୂରକେ ଦିଶେ ଲାଲ। ଲାଲ ଗଲା ଗଲା ପଲସା ଫୁଲ ଦୂରକେ ଦିଶେ ଲାଲ। ଚାନ୍ଦ ମୁଡ଼େ ବାଲ ନାଇଁ ନା ଥିବି ପଡ଼ିଛେ ଝାଳ। ନାଇଁ, ନାଇଁ, କ୍ୟା ବୋଇଲୁ ଗୋ? ଚାନ୍ଦ ମୁଡ଼େ ବାଲ ନାଇଁ ନା ଥିବି ପଡ଼ିଛେ ଝାଳ ବୋଇଲି। ମୋର ମୁଡ଼େ ତ ବାଲ ନାଇଁ ନା ଦୁନିଆ ଜାନିଛେ। ହଁ। ତୋର ବାଲକେ କ୍ୟା ମୁଇଁ ମାଗୁଛେଁ? ଏ ବୁଢ଼ା, ମାଗୁଥିଲୁ ପରା। କେନ୍ତା ହଉଛେ ନି ଦେଖବାର୍ କେ। ଯେ ଶୁନ ତ ଗୋ। ହଁ ଗୋ। ତମେ ବିହା ବୁହି ହେଲ ନା? ନାଇଁ ହେବାର ଗୋ। ବିହା ବୁହି ହେବ କେ? ହଁ। ଓଷା ଉଷା ନେବ କେ ଗୋ? ନାଇଁ ଗୋ। ଏ ବୁଆ, ତମର ନାଁ କା ଟିକେ ହେଲେ କହନି ଗୋ। ମୋ ନାଁ କା ଜାଣିଲେ କଣ କରିବ? ଏ ବୁଆ, ତୋର ନାଁ କା ଜାଣିଲେ କେତେ କେତେ କାମ କରିବ। ପହେଲା କଥା ତ ଆଧାର କାର୍ଡ ଗୁଟେ ଖୋଲିବ। ସତରେ? 2 ନମ୍ବରରେ ଭୋଟ ଫଟୋ ଗୁଟେ ଖୋଲିବ, 500-500 ଟଙ୍କା ମିଲିବ। ହଁ। 3 ନମ୍ବରରେ ଚଉଲ କାର୍ଡ ନା ଆଡଜଷ୍ଟ କରିବ। ଆଚ୍ଛା। 5 କିଲୋ ଚଉଲ ମିଲିଲେ ଧୁରକୁଟା କରି ଖାଇବ ବୋଲଛି। ସତରେ? ହଏ ଗୋ। ତାହେଲେ ମୋ ନାମ ଶୁଣିବ? ଆରେ ବୁଆ। ମୋ ନାମ ହେଉଛି। ତୋର ନାମ ହେଉଛି। ମୋ ନାମ ହେଉଛି। ହଁ, ତୋର ନାମ ହେଉଛି। ଆଚ୍ଛା। ମୋ ନାମ ହେଉଛି। ଆଗକେ କହ। ଖାଲି ହେଉଛି ନା, ହେଉଛି ନା, ଲଟକି ଯିଛେ ନା। ଏ ବୁଢ଼ା। ମୋ ନାମ ହେଉଛି ବେଳ। ଆରେ ଗାଁର ନା ଛୋଟରୁ ବୁଢ଼ା ପର୍ଯ୍ୟନ୍ତ ମତେ କରନ୍ତି ଗେଲ। ए, मुझे मारो यार। ନନାର ଝି ମାନେ ମାର ବୋଇଲେ ମାରି ଦେସନ୍ ନେ ଆଡ଼େ ବୁଆ। ହଁ, ନାମ ପଚାରିଲା, ନାମ କହିଲି, ମାଡ଼ କହିଲାକୁ ମାଡ଼ ଦେଲି, ମୋର କଣ ଭୁଲ ଅଛି? ତୋର ନାଁ କେନ ବୋଇଲୁ ଗୋ? ବେଳ। ଆରେ ଗାଁ ଲୋକ କରସନ୍ ତୋକେ ଗେଲ। ହଁ। ଲାଜ ଲାଗୁ ତୋକେ ଆର୍ ସରମ ଲାଗୁ ମୋକେ। କାହିଁକି ମା? ତୋକେ ଭୋଜପୁରୀ ହିରୋଇନ ବାରି ଦିଶୁଛୁ ବୋଲ ଦେଲା କେ। ମୋର୍ ନାଁ ବେଲ, ଆର୍ ମକେ କରସନ୍ ଗେଲ ବୋଲତେ। ସାଇଡ ମାର। ଏନ୍ତି କରି ଯଦି ସେଟିଂ କରବି, 7 ବରଷ 3 ମାସ ଲାଗବା। ଯଦି ମୋର୍ ଗୁରୁଙ୍କ ଫର୍ମୁଲା ଯଦି ଲଗେଇ ଦେମି, ସାଙ୍ଗେ ସାଙ୍ଗ କିନ୍ଦ୍ରି କରି ଯେ ଘରକେ ପଲେଇ ଆଏବା। ହେ ପ୍ରଭୁ, ମୁଇଁ ଭୁଲ କାମ ଗୁଟେ କରବାକେ ଯାଉଛେଁ ପ୍ରଭୁ, ଭୁଲ ଥିଲେ କ୍ଷମା କରିଦେବୁ, ଆର୍ ଭୁଲ ନାଇଁ ଥିଲେ ବି ଜବରଦସ୍ତି କ୍ଷମା କରିଦେବୁ ନା ହୋ। ମୁଇଁ ନି ଓଷ କନେ ଦେବି, ସାଲା କିନ୍ଦ୍ରି କିନ୍ଦ୍ରି ଆଏଗା, ଗୋଡ଼ ତଲକେ ଚନ୍ देखा जाएगा रे। ପହଲା କନେକ୍ଟ ଦିଏଗା, ଚେକ୍ କରେଗା। ନା ସତରେ? ଜାଣିନୁ? ନା ଲୋ। ଏ ଭଉଣୀ। ହଁ। ପ୍ରଥମେ କହିଲୁ, ସେ ଔଷଧ ବାଲା ବୁଢ଼ାଟା କୁଆଡ଼େ ଗଲା ମ? ତାହେଲେ ଦେଖିକି କହୁଛି ଲୋ। ଠିକ ଅଛି ଲୋ। ଆଲୋ ଏ ଭଉଣୀ। କଣ ହେଲା ଲୋ? ସେ କଣ ମୂଷା କି ଲୋ? ତାକୁ ତଳରେ କାହିଁକି ଖୋଜି ଦେଖାଯାଉନି। ସତରେ? ହଁ। ଭଲ କି ଟିକେ ଦେଖିଲୁ। ଏ ମା। ଏ। ଦେଖିଲୁ ଲୋ, ଏଇଠି ଲୁଚିଥିଲା। ମତେ ନା ତା ସହିତ ପ୍ରେମ ହେଇଯାଇଛି ଲୋ। ସତରେ? ହଁ। ତାହେଲେ ଦେଖିବା କେମିତି ପ୍ରେମ କରୁଛି ଯେ। ସତରେ ତୁ ଦେଖିବୁ? ହଁ। ଏଇ, ଏଠିକୁ ଆସ ମା। ମୁଁ ଭଉଣୀ ଦେଖିବା ପାଇଁ ଚାହୁଁଛି ଆମ ପ୍ରେମ କେମିତି ହେଇଛି। ଏଇ, ସେ ତ ଦେଖିବା ପାଇଁ ଚାହୁଁଛି, କାହିଁକି ଦେଖିବୁ? ହଁ। ଏଇ, ମଜା ଲାଗୁଛି ନା? ସତରେ? ତମର କଣ ହେଇଛି ଯେ? ସତରେ? ଆଲୋ ଏ ଭଉଣୀ। କଣ ହେଲା କିଲୋ? ତୁ କଣ ପାଗେଲି ହେଇଗଲୁଣି କିଲୋ? ହଁ ଲୋ, ହଁ। ମୁଁ ତତେ ଥଟ୍ଟା କଲି ବୋଲି ତୁ କଣ ସିରିୟସ୍ ଭାବି ନେଇଛୁ ଲୋ? ଏଇ। ହଁ। ତୁ ସିନା ଥଟ୍ଟା କଲୁ, ମୁଁ ଆଉ କଣ ଥଟ୍ଟା କଲି କିଲୋ? ଇ ମା, ସତରେ ଭଲ ପାଇ ବସିଛୁ। ମୁଁ ସତରେ ତାଙ୍କୁ ଭଲ ପାଏ ମା। ଏ ଭଉଣୀ। ହଁ। ଏଇ ବୁଢ଼ା ହେଇଗଲାଣି ଲୋ, ଆଜି ଅଛି କାଲିକି ନଥିବ ମ। ଚାଲ ତୋକେ ଏ ଗାଁର ଟୋକା ଗୋଟେ ଦେଖି ବାହା କରିଦେବି ଲୋ। ଛି ଛି, ମୁଁ ଏ ଗାଁର ଟୋକାକୁ କଣ ପାଇଁ ବାହା ହେବି ଯେ? ମୁଁ ଯାହାକୁ ଭଲ ପାଇଛି, ତାକୁ ସିନା ବାହା ହେବି ଯେ ଖୁସିରେ ରହିବି। ଏ ମା, ତୁ କଣ ଜାଣିନୁ ବୁଢ଼ା ଲୋକ ଆଉ ବେଶୀ ଦିନ ବଞ୍ଚନ୍ତି କି ଲୋ? ଏ ଭୁସ୍କି! ଏ ଡେଙ୍ଗନା ଖାବୁଡ଼ା! ଆର ବସଲା ଘରକେ ଉଦୁର ନାଶ କରବାକେ କରୁଛୁ। ହଁ, ମୋ ଭଉଣୀ, ମୁଁ ଯେମିତି କରିବି। झुकेगा नहीं, तू दुर्कुटा के ठेसेगा। मैं भी मारेगा। ଏ ଭାଗ। ଏ ଭଉଣୀ, ଚାଲ ତୁ ଆମ ସହିତ ଘରକୁ ଚାଲ। ନା, ନା। ଶଲା ମରି ନି ଯୁ କେଣେ? ମୁଇଁ ଅଛେ 30 କିଲୋରେ, 1 କୁଇଣ୍ଟାଲ ଉପରେ ପଡ଼ବା ଯେ ମରି ନି ଯୁ କେ ତୁଇ? ଏ, କାହିଁକି ତୁମେ ସେମିତି କହୁଛ ମା? କେ ହେଲା ଗୋ? ଯେ ଶୁନ ତ ଗୋ। ହଁ। ମକେ କେଟା ଦେଖଲୁ ଆରୁ ପସନ୍ଦ କଲୁ ଗୋ? ତୁମକୁ? ହଏ। କଣ ଦେଖିକି ପସନ୍ଦ କଲି? ହଏ ରେ ବୁଆ। ମୁଇଁ ତ ଟାଙ୍ଗରୁ ଆର୍ ଡେଙ୍ଗନଖା ଆରୁ। ସତରେ? ହଏ ଗୋ। କିନ୍ତୁ ମୁଁ କଣ ଦେଖିକି ତୁମକୁ ଭଲ ପାଇଲି ମା? କେଟା ଦେଖଲୁ ଆର୍ ପାଇଲୁ ଗୋ? ହେଲେ ତମ ପାଖରେ ଗୋଟିଏ ଜିନିଷ ବହୁତ ବଢିଆଟା ଅଛି। ଏ ପଇସା ବଡ଼। ସେଇଟା ତଳରେ ନାହିଁ, କି ଉପରେ ବି ନାହିଁ, କି ମଝିରେ ବି ନାହିଁ ମା। ଏ ବୁଆ, ତଲେ ବି ନାଇଁ ନା, ଉପରେ ବି ନାଇଁ ନା, ମଝିରେ ବି ନାଇଁ ନା ବୋଲଛେ। ଏନ୍ତି ଜିନିଷ ଏକା ମୋର୍ ଲଗେ ନାଇଁ ନା। ଏଇ ଅଛି, କିନ୍ତୁ ତମେ ଦେବିନି କି କହିବିନି ବୋଲି ତମେ ସେମିତି ଭାବୁଛ ମା। ସତେ ଅଛେ କେଁ? ହଁ। କେନ୍ ଲଗେ ଅଛେ ଆଡ଼େ ବୁଆ? ତମ ଆଖି ସାମ୍ନାରେ ଅଛି। ଏ ବୁଆ, ଇ ଚଷମାକେ ବଏଲା ନା ଦିଶବା ତାଲ ଅନ୍ଧାର। ନା, ନା, ସେଇଟା ନୁହେଁ ମା। କେନ୍ଟା ରେ ବୁଆ? ଆଖି ସାମ୍ନାରେ ଅଛି। ଏ ବୁଆ, ଇ ନାକର କଥା କହେଲା ନା ରେ? ହଁ, ହଁ। ଇଟା ଜନମ ବେଲୁ ନେ ରେ ବେଡ଼ି, ମୋର୍ ଆଇ କିନି ସେକୁଥିଲା, ସେକୁଥିଲା, କେକ୍ ଖୋର୍ ପଡଲା, ଧରଲା, ଖିଚି ଦେଲା ଯେ ତ ହାତେ ଦେଖ ନା। ଇଟା ନାଇଁ ମିଲି ପାରେ, ଆର୍ କେନ୍ଟା ମାଗବୁ ବେଲେ ଦେବି ପଛେ। କିନ୍ତୁ କିଶୋର ମାମୁଁ ତ କହିଥିଲେ ଯେ ଏଇଟା ଛୋଟ ବେଳେ ତୁମକୁ ଗାଈ ପଟେ ଆସିକି ମାରି ଦେଇଥିଲା ବୋଲି। ଓଏ, ହେତ୍କି ନା, ତାର୍ ଖୁର୍ ନାଇଁ କେନ୍ତି ଥିସି, ମାରି ଦେଲା କେ ତ ଘିଚି ଦେଲା ଯେ ଲମି ଗଲା ନେ। ସେଇଟାକୁ ତମ ଆଇ ନା ଭଲସେ ଏମିତି କରିକି। ଆରେ, ଆରେ ବୁଆ। କିନ୍ତୁ ବହୁତ ଭଲ ଦେଖାଯାଉଛି ମା। ସତେ କେଁ ଗୋ? ହଁ, ପୁରା ଚୋଖା। ହଏ। ସେଇଟାକୁ ଦେଖି ମତେ ଭାରି କେମିତି କେମିତି ଲାଗିଲା ମା। ସତେ କେଁ? କେନ୍ତା କେନ୍ତା ଲାଗଲା ଗୋ? ମତେ ଦବ ନା ନାଇଁ ମା? ମା ବିଦ୍ୟାର ଦେବୀ ହେଲା। ସତରେ ଦବ? ହଏ ଗୋ। ଏଇ। ହଁ। ଆଉ ତୁମେ କହିଲ, ତୁମେ ସତରେ ମତେ ଭଲ ପାଅ ନା? ମା ବିଦ୍ୟାର 100ରୁ 110% ଗ୍ୟାରେଣ୍ଟି ହେ, ମୁଇଁ ତୋକେ ଭଲ ପାଏସି ରେ ବୁଆ। ଆଉ ମତେ ନେଇକି ଯିବ ନା ନାଇଁ ମା? ମା, ଏକ ପୁର୍ଜା ନେଇ କରି ଯିବି। ସତରେ? ହଏ ଗୋ। ନବଟା ତ ନବ। ହଁ। ହେଲେ କୋଉଠି ରଖିବ ମା? ଏ ବୁଆ, ଯଦି ଆମର୍ ଘରେ ରାଜି ନାଇଁ ହେବେ, ତୋକେ କୋକସରାରେ ଘର ଗୁଟେ ଭଡ଼ା ନେବି ଆର୍ ରଖବି। କିନ୍ତୁ ଏ କୋକସରାରେ ଭଡ଼ା ମିଲୁନି ବୋଲି ତ ସେ କିଶୋର ମାମୁଁ କହିଥିଲେ ମା। ଆଜ୍ଞା, ତମେ ଗୁଟେ କେନ୍ତା ଲୋକ୍ ହୋ? ସେ ଭଲ ଲୋକ ବୋଲି। ମିଲୁଛେ ବଲ ଦିଅ ନି ହୋ, ତମର କେ ଜୁଛି ଯେ। ଏଇ। ମୁଡ଼ି ହଁ, ମିଲୁଛେ କେନ୍? ସେ ମିଲୁନି ବୋଲି ପ୍ରଥମେ ଜଣେଇଦେଲେ ଭଲ କଲେ। ଯଦି ନ ମିଲିଲା, ତାଙ୍କ ଘରେ ରହିବା କି? ହଏ ଗୋ, ରହିମୁ ନା ତାର ଘରେ, ହେଁ? କହି ଦେଖୁନ। ଆଜ୍ଞା, ଘର ଟିକେ ଦେବ ହୋ। ଠିକ୍ ଅଛି। ସତରେ ଦେବେ ନା? ହଏ ଗୋ। ମୁଁ ନା, ହଁ, ତୁମକୁ ଦେଖିଲା ଦିନଠୁ ନା ନିଦ ହଉଛି, ନା ଭୋକ ଶୋଷ ହଉଛି ମା। ଇଏ ବୁଆ, ଇଟା କିଆ ବେମାର ଧରଲା ଆଡ଼େ? ଆଉ ମୋ ଛାତି ଭିତରଟା ନା କଣ ଯେ ହେଇଯାଉଛି, ମୁଁ କିଛି ବି ବୁଝିପାରୁନି। ଏ ବୁଆ। ସେଇଥିପାଇଁ ମୁଁ ତୁମକୁ କିଛି କହିବା ପାଇଁ ଚାହୁଁଛି। କେଟା କହିବୁ, ଜଲଦି ଜଲଦି କହ ରେ ବୁଆ। ମୋ ମନର କାହାଣୀ ମା। ସତେ କେ? ହଁ। କହ ଗୋ, କହ। ତାହେଲେ ଶୁଣିବା। ମା, ମନ ଧ୍ୟାନ ଦି କର ଶୁନମି ବୋଲଛେ। ସତରେ? ହଏ ଗୋ। ତାହେଲେ କହିବି? ହଁ। ଏଇ। ହଁ। ଆକେ ଦେଖିଦେଲା ଯେ ଛାତି ଭେଦି ଗଲା। ଇ ଏକର ଗୁଟେ ବି କ୍ୱାଲିଟି ଅଛେ। ସତରେ? ହଏ ଗୋ। ଏ, ଦିହିନେ ହାତ ମାରିଦେଲା ଯେ ଦିହି ଶୀତେଇ ଗଲା। ଇ ହାତର ତ ଡବଲ କ୍ୱାଲିଟି ଅଛେ। ସତରେ? ହଏ ଗୋ। ମୋର୍ ଛାତି ଥରି ଗଲା। ଆର୍ କେଟା ହେଲା ଗୋ? ମୋର୍ ଦିହି ଶୀତେଇ ଗଲା। ଏ ବୁଆ, ସତ୍ କହୁଛୁ ତ? ହଁ, କିନ୍ତୁ ତୁମକୁ କଣ ଡାକିବି ମୁଁ ଜାଣି ପାରୁନି ମା। ତୁଇ ଯେଟା ବୋଲବାର ଅଛେ ବୋଲି ଦେ ନା ରେ ବୁଆ। ସତରେ? ହଏ ଗୋ। ଏ ବୁଢ଼ା ଯା। ଏ। ହଁ। ତତେ ଛାଡ଼ି କାହାକେ ହୁଏ ଗୋ ବିହା। ଏ ବୁଆ, ସତ୍ କହୁଛୁ ତ? ହଁ। ବ୍ରେକଅପ୍ ନାଇଁ ହୁଏ? ନା, ନା। ତାର ବୁଆ ନା କା? ଆକେ ଦେଖିଦେଲା ଯେ ଛାତି ଗଲା। ଛାତି ଥରି ଗଲା, ଦିହି ଶୀତେଇ ଗଲା, ଛାତି ଥରି ଗଲା, ଦିହି ଶୀତେଇ ଗଲା। ଏ, ହଁ। ମତେ ସତରେ ନବ ନା? ମା ବିଦ୍ୟାର ନେବି ବୋଲଛେ। ଏ ବୁଢ଼ା ଯା। ହଁ ଗୋ। ତତେ ଛାଡ଼ି କାହାକେ ନାଇଁ ହୁଏ ଗୋ ବିହା। ଯେ ନନୀ, ଶୁନ୍ ତ। କଣ ହେଲା? ଏ ଲଗେ ଆର୍ ଖୁବ୍ ବେଲ୍ ନାଇଁ ରହୁ ନା ରେ ବୁଆ। ହଁ, ହଁ। ଯେନ୍ ଯଦି ଆମକେ ଦେଖି ଦୁଖା ଦେବେ ଆର୍ ଆମର୍ ଘରେ ଯଦି କହିଦେବେ, ହଁ। ବିନା ବଚାନେ ଗଂସି ଦେବେ। ଖାଲି ତୁମକୁ ନାଇଁ ମା, ମତେ ବି ମାରିବେ। ହଏ ଗୋ, ଯେ ଶୁନ୍ ତ ଗୋ। ହଁ। ହେ ଝୁଲି ମୁନା ବୋଇବୁ ହେ? କଣ? ହେ ବୁଚକା ବୋଇବୁ ବୋଲଛେଁ। ସେଠି କଣ ଖାଇବା ଅଛି? ନାଇଁ, ଔଷଧ ପତର ବିକି ନେସି। କି ମା, ଔଷଧ ପତ୍ର? ହଏ। ତମେ ସିନା ନବ, ମୁଁ କଣ କରିବି ଯେ? ତୁଇ ମକେ ମହାଜନେ ବୋଲଥିଲୁ କେଁ? ହଁ। ନାଇଁ, ସେ ଔଷଧ ପତର ବିକୁ ବୁଢ଼ା ଏ। ସତରେ? ହଏ। ହେ ଭଗବାନ। ଗଲା ନା ରେ ଭଗବାନ। ଏଟା ଏକା ତୋର କପାଲନେ ଲେଖା ହେଇଥିଲା, ଚାଲବୁ। ସତରେ କଣ? ମୋ କର୍ମରେ ଏଇଟା ଲେଖା ଅଛି? ମା, ଏଟା ଲେଖା ହେଇଛେ, ଚାଲବୁ। ତାହେଲେ ତ ଭୋଗିବାକୁ ପଡିବ। ସତରେ କଣ? ମୁଁ ଔଷଧ ବିକ୍ରି କରିବା ପାଇଁ ଯିବି? ଆର୍ ତୋର ଦାଦି ଯିବା, ତୁଇ ନି ଗଲେ। ହେ ଭଗବାନ, ଖରାରେ ତ ମୁଁ କଳା ପଡିଯିବି। ନାଇଁ, ତୋକେ ପାନ ଦୁକାନ ଗୁଟେ ଖୁଲି ଦେବି ଯେ ପାନ ବିକବୁ। ସତରେ ଖୋଲିଦେବ? କେନ୍ତା ହଉଛେ ନି ଦେଖବାର୍। A। A, B, C, D, E, F, G। କଣ କହିଲ? ନାଇଁ, ନାଇଁ, କିଛି ନାଇଁ, ନା, ବୁରେ ବୁଆ। ପାନ ଦୁକାନ ବି ଖୋଲମୁ ହେଲା। ସତରେ ଖୋଲିଦେବ? ଓଏ ମା ବିଦ୍ୟାର ଖୋଲମୁ। ତାହେଲେ ମୁଁ ଯିବି। ଠିକ ଅଛି। ହେ ଭଗବାନ।